Hello မင်္ဂလာပါ N3 Speed Master Standard 2000ဝါရစာကိုချက်လာတာ Part 2ရဲ့ Unit 13ကိုရောက်ပါပြီ Unit 13ကဒိုးရှိအချီကရိယာတွေကိုကြည့်ရမှာပါဒီကရိယာတွေကအများစုက N4 N5 မှာသိခဲ့ပြီးသားဝါဟာရတွေများပါလိမ့်မယ်ဒါပေမဲ့အသုံးပြုပုံအသုံးပြုနည်းလေးတွေကသိပြီးမသိကြသေးတာဖြစ်တဲ့အတွက်ကြောင့်မလို့ဒီအခန်းလေးမှာ listening လေးကိုနားထောင်ပြီးတော့အတူတူကြည့်ကြရအောင်အခုလွတ်သည်အခုလွတ်သည်すみません。この席空いていますか？すみません。この席空いていますか？すみません。この席空いていますか？秋အလော့秋အလော့秋ချီနေရာလော့秋ချီနေရာလော့秋ချီခံအချိန်အလော့秋ချီခံအချိန်အလော့အငဲရုကြော်သည်အငဲရုကြော်သည်鮭は油で揚げても美味しいですよ。鮭は油で揚げても美味しいですよ。鮭は油で揚げても美味しいですよ。揚げるလက်မြောက်သည်ဖော်ပြသည်揚げるလက်မြောက်သည်ဖော်ပြသည်ဒီမှာအငဲရုကိုဒုတိယတစ်ခုဖြစ်ပါတယ်ဒီအငဲရုကခန်းကြီးကွာတယ်ပထမအငဲရုကကြော်တယ်ဆိုရဲခန်းကြီးပါအခုခန်းကြီးကကြတော့လက်မြောက်သည်ဖော်ပြသည်ဆိုရဲခန်းကြီးပါနောက်ထပ်တစ်လုံးလေးလာပါအောင်မယ်ရှင်နောက်ထပ်တစ်လုံးကကြတော့မြင့်တင်သည်ဆိုရဲခန်းကြီးဖြစ်ပါတယ်ရှင်ကြဒါဆိုရင်အခုခန်းကြီးလေးဖြစ်တဲ့လက်မြောက်သည်ဖော်ပြသည်ဆိုရဲ sentence လေးကိုနားထောင်ကြည့်အောင်質問がある人は手を挙げてください。質問がある人は手を挙げてください。質問がある人は手を挙げてください。いくつか例を挙げてみてください。いくつか例を挙げてみてください。いくつか例を挙げてみてください。あげる、面点သည်あげる、面点သည်ဒီခန်းကြီးကဥရဲ့ခန်းကြီးနဲ့ကတ်ထားတာပါရှင်温度を上げるအပူချိန်ကိုမြင့်တင်သည်温度を上げるအပူချိန်ကိုမြင့်တင်သည်値段を上げるဈေးနှုန်းကိုမြင့်တင်သည်値段を上げるဈေးနှုန်းကိုမြင့်တင်သည်အခုငါရဲတို့အားကြသည်အခုငါရဲတို့အားကြသည်ずっと都会の生活に憧れていました。ずっと都会の生活に憧れていました。ずっと都会の生活に憧れていました。憧れ、あざぜや。憧れ、あざぜや。美人で勉強もスポーツもできる先輩は私の憧れなんです。美人で勉強もスポーツもできる先輩は私の憧れなんです。美人で勉強もスポーツもできる先輩は私の憧れなんです。預かる、電子で、預かる、電子で。コートとお荷物はこちらでお預かりします。コートとお荷物はこちらでお預かりします。コートとお荷物はこちらでお預かりします。預ける、အနံသည်預ける、အနံသည်いつも子供を保育園に預けてから会社に行っています。いつも子供を保育園に預けてから会社に行っています。いつも子供を保育園に預けてから会社に行っています。銀行にいくら預けてあるかよく覚えていません。銀行にいくら預けてあるかよく覚えていません。銀行にいくら預けてあるかよく覚えていません。与える、ပေးသည်与える、ပေးသည်動物に餌を与えないでください。動
動物に餌を与えないでください。温まる、ပူနွေးလာသည်。温まる、ပူနွေးလာသည်。部屋が温まるまでもう少し時間がかかります。部屋が温まるまでもう少し時間がかかります。部屋が温まるまでもう少し時間がかかります。温める、နှွေးအောင်လုပ်သည်。温める、နှွေးအောင်လုပ်သည်。温まる、နှွေးလာသည်。温まる、နှွေးလာသည်。スープを飲んだら体も少し温まるよ。スープを飲んだら体も少し温まるよ。スープを飲んだら体も少し温まるよ。温める、နှွေးသည်。温める、နှွေးသည်。お弁当は温めますか？お弁当は温めますか？お弁当は温めますか？当たる、ထိသည်。当たる、ထိသည်。私が打ったボールが審判の頭に当たってしまった。私が打ったボールが審判の頭に当たってしまった。私が打ったボールが審判の頭に当たってしまった。くじが当たる。ကံစမဲ့ပေါက်သည်。くじが当たる。ကံစမဲ့ပေါက်သည်。プレゼントが当たる。လက်ဆောင်ပေါက်သည်。プレゼントが当たる。လက်ဆောင်ပေါက်သည်。当たり、ထိမှန်ခြင်း。当たり、ထိမှန်ခြင်း。当たりが出たらもう一つもらえるんだって。当たりが出たらもう一つもらえるんだって。当たりが出たらもう一つもらえるんだって。当てる、ကိုက်ညီသည်、ထိမှန်သည်。当てる、ကိုက်ညီသည်、ထိမှန်သည်。一度を当てる、ပထမစုရသည်。一度を当てる、ပထမစုရသည်。答えを当てる、အဖြေကိုက်ညီသည်。答えを当てる、အဖြေကိုက်ညီသည်。何々に光を当てる、တစ်ခုခုမှအလင်းအောင်ထိုးသည်。何々に光を当てる、တစ်ခုခုမှအလင်းအောင်ထိုးသည်。扱う、ကင်တွယ်သည်。扱う、ကင်တွယ်သည်。割れやすいから丁寧に扱ってください。割れやすいから丁寧に扱ってください。割れやすいから丁寧に扱ってください。当店ではこちらの商品は扱っていません。当店ではこちらの商品は扱っていません。当店ではこちらの商品は扱っていません。အမှုထိုးသည်ရက်သည်အမှုထိုးသည်ရက်သည်တိုးမွေးထိုးတာကိုပြောတာပါမာဖလာတွေရက်တယ်တိုးမွေးတွေထိုးတယ်ဒီလိုမျိုးဝေါ်ဟာတာဖြစ်ပါတယ်ရှင်မာဖလာကိုအမှုမာဖလာထိုးသည်မာဖလာကိုအမှုမာဖလာထိုးသည်အာရဝရဲတို့ပေါ်လာသည်အာရဝရဲတို့ပေါ်လာသည်突然向こうから社長が現れたからびっくりした。突然向こうから社長が現れたからびっくりした。突然向こうから社長が現れたからびっくりした。表す、ဖော်ပြသည်。表す、ဖော်ပြသည်。意味を表す、အဓိပ္ပာယ်ကိုဖော်ပြသည်。意味を表す、အဓိပ္ပာယ်ကိုဖော်ပြသည်。大きさを表す、အရွယ်အစားကိုဖော်ပြသည်。大きさを表す、အရွယ်အစားကိုဖော်ပြသည်。現れる、ပေါ်သည်、ပေါ်ထွက်သည်。現れる、ပေါ်သည်、ပေါ်ထွက်သည်。この手紙には彼女の気持ちがよく表れている。この手紙には彼女の気持ちがよく表れている。この手紙には彼女の気持ちがよく表れている。合わせる、がにသည်。
合わせるがにり。この時計だいぶ遅れてる。合わせないと。この時計だいぶ遅れてる。合わせないと。この時計だいぶ遅れてる。合わせないと。全部合わせていくらになる？全部合わせていくらになる？全部合わせていくらになる？祝うコンピュースダウンディ。祝うコンピュースダウンディ。友達が誕生日を祝ってくれた。友達が誕生日を祝ってくれた。友達が誕生日を祝ってくれた。浮かぶရေပေါ်တွင်ပေါ်သည်。浮かぶရေပေါ်တွင်ပေါ်သည်。湖にはたくさんのボートが浮かんでいた。湖にはたくさんのボートが浮かんでいた。湖にはたくさんのボートが浮かんでいた。子供たちの喜ぶ顔が目に浮かびます。子供たちの喜ぶ顔が目に浮かびます。子供たちの喜ぶ顔が目に浮かびます。浮かべるボロミョーディ。浮かべるボロミョーディ。浮くボロボディ。浮くボロボディ。プールで水に浮いているだけで気持ちいい。プールで水に浮いているだけで気持ちいい。プールで水に浮いているだけで気持ちいい。動かす、ရွှေ့သည်。動かす、ရွှေ့သည်。机を向こうに動かすから手伝ってくれない？机を向こうに動かすから手伝ってくれない？机を向こうに動かすから手伝ってくれない？失う、ပျောက်ဆုံးသည်。失う、ပျောက်ဆုံးသည်。今回の負けで彼はすっかり自信を失ったようです。今回の負けで彼はすっかり自信を失ったようです。今回の負けで彼はすっかり自信を失ったようです。なくす、ဖျောက်သည်。なくす、ဖျောက်သည်。薄める、ပေါ့အောင်လုပ်သည်。薄める、ပေါ့အောင်လုပ်သည်。ちょっと味が濃いかな。もうちょっと薄めよう。ちょっと味が濃いかな。もうちょっと薄めよう。ちょっと味が濃いかな。もうちょっと薄めよう。疑う、တန်တရားဖြစ်သည်。疑う、တန်တရားဖြစ်သည်。嘘じゃないですよ。う。わかってます。別に疑っているわけじゃありません。嘘じゃないんですよ。わかってます。別に疑っているわけじゃありません。嘘じゃないですよ。わかってます。別に疑っているわけじゃありません。打つ、焼いて、打つ、焼いて、ボールを打つ、ボールを焼いて、ボールを打つ、ボールを焼いて、メールを打つ、イメール焼いて、メールを打つ、イメール焼いて。あの選手は倒れた時に頭を打ったみたいです。あの選手は倒れた時に頭を打ったみたいです。あの選手は倒れた時に頭を打ったみたいです。うすす、ပြောင်းရွှေ့သည်。うすす、ပြောင်းရွှေ့သည်。本社を大阪に移す。4兆ကို大阪သို့ပြောင်းရွှေ့သည်。本社を大阪に移す。4兆ကို大阪သို့ပြောင်းရွှေ့သည်。風を人に移す。အေးမိခြင်းကိုလူတွေကိုကူးစက်စေသည်。風を人に移す。အေးမိခြင်းကိုလူတွေကိုကူးစက်စေသည်。うすす、ပုံရိပ်ဖော်သည်。う
うすす、ပုံရိပ်ဖော်သည်。全身を鏡に映してみた方がいいよ。全身を鏡に映してみた方がいいよ。全身を鏡に映してみた方がいいよ。映る、ပုံရိပ်ပေါ်သည်。映る、ပုံရိပ်ပေါ်သည်。鏡に映った自分の顔を見てびっくりしました。鏡に映った自分の顔を見てびっくりしました。鏡に映った自分の顔を見てびっくりしました。映る、ပါသည်、ပုံရိပ်ပေါ်သည်。映る、ပါသည်、ပုံရိပ်ပေါ်သည်。この写真に写っている人は誰？この写真に写っている人は誰？この写真に写っている人は誰？おも、もえり、おも、もえり。元気な赤ちゃんを産めるよう、食事には気をつけています。元気な赤ちゃんを産めるよう、食事には気をつけています。元気な赤ちゃんを産めるよう、食事には気をつけています。裏返す、シェナウランディ。裏返す、シェナウランディ。裏返して1分ほど焼けば出来上がりです。裏返して1分ほど焼けば出来上がりです。裏返して1分ほど焼けば出来上がりです。L、やり、やしり。L、やり、やしり。許可を得る、ခွင့်ပြုချက်ရသည်。許可を得る、ခွင့်ပြုချက်ရသည်。知識を得る、ဘုဒ္ဓရသည်。知識を得る、ဘုဒ္ဓရသည်。利益を得る、အကျိုးမြတ်ရသည်。利益を得る、အကျိုးမြတ်ရသည်。အိုး、နောက်ကလိုက်သည်。အိုး、နောက်ကလိုက်သည်。すぐ彼女を追ったんですが、見失ってしまいました。すぐ彼女を追ったんですが、見失ってしまいました。すぐ彼女を追ったんですが、見失ってしまいました。応じる、တုံ့ပြန်သည်、အခြေအနေကိုလိုက်သည်。応じる、တုံ့ပြန်သည်、အခြေအနေကိုလိုက်သည်。この店は客の注文に応じていろんな料理を作ってくれるんです。この店は客の注文に応じていろんな料理を作ってくれるんです。この店は客の注文に応じていろんな料理を作ってくれるんです。人数に応じて料金も変わりますので、ご相談ください。人数に応じて料金も変わりますので、ご相談ください。人数に応じて料金も変わりますので、ご相談ください。終える、အပြီးသတ်သည်。終える、အပြီးသတ်သည်。無事発表を終えることができてほっとしました。無事発表を終えることができてほっとしました。無事発表を終えることができてほっとしました。犯す、ကျူးလွန်သည်。犯す、ကျူးလွန်သည်。犯罪を犯す、ပြစ်မှုကိုကျူးလွန်သည်。犯罪を犯す、ပြစ်မှုကိုကျူးလွန်သည်。ミスを犯す、အမှားကျူးလွန်သည်。ミスを犯す、အမှားကျူးလွန်သည်。補う、ဖြည့်ဆည်းသည်。補う、ဖြည့်ဆည်းသည်。野菜不足を補いたいとき、このジュースはいいですよ。野菜不足を補いたいとき、このジュースはいいですよ。野菜不足を補いたいとき、このジュースはいいですよ。起こす、ဖြစ်ပွားစေသည်。起こす、ဖြစ်ပွားစေသည်。林さんがまた問題を起こしたようです。
林さんがまた問題を起こしたようです。林さんがまた問題を起こしたようです。では、ゆっくり体を起こしてください。では、ゆっくり体を起こしてください。では、ゆっくり体を起こしてください。抑える、停止、抑える、停止。暴れないように抑えてて。暴れないように抑えてて。暴れないように抑えてて。落とす、チャーディ、ショチャーディ。落とす、チャーディ、ショチャーディ。それ、落としたら割れるから気をつけて持ってね。それ、落としたら割れるから気をつけて持ってね。それ、落としたら割れるから気をつけて持ってね。財布を落とす、パサイကိုချသည်。財布を落とす、パサイကိုချသည်。スピードを落とす、အရှိန်လျှော့ချသည်。スピードを落とす、အရှိန်လျှော့ချသည်。驚かす、ထိတ်လန့်အောင်လုပ်သည်。驚かす、ထိတ်လန့်အောင်လုပ်သည်。彼女、25日が誕生日？じゃあ、みんなで何かプレゼント買って驚かそうよ。彼女、25日が誕生日？じゃあ、みんなで何かプレゼント買って驚かそうよ。彼女、25日が誕生日？じゃあ、みんなで何かプレゼント買って驚かそうよ。変える、ပြောင်းသည်、ပြောင်းလဲသည်。変える、ပြောင်းသည်、ပြောင်းလဲသည်。髪型を変える、ဆပင်ပုံစံပြောင်းသည်。髪型を変える、ဆပင်ပုံစံပြောင်းသည်。予定を変える、အစီအစဉ်ပြောင်းသည်。予定を変える、အစီအစဉ်ပြောင်းသည်。乗り換える、ပြောင်းစီးသည်。乗り換える、ပြောင်းစီးသည်。ယထာအနေကားကိုပြောင်းစီးတာတစ်ခါလေကြာရင်ယထာချင်းချင်းကိုနောက်တပူရာမှာပြောင်းစီးတာဒီလိုမျိုးဟာတွေကိုနိုဒီခါရဲတို့နဲ့သုံးပါတယ်မြန်မာမှာတော့အသုံးနည်းပေမဲ့ဂျပန်မှာကနိုဒီခါရဲကကားစီးရပဲဖြစ်ဖြစ်ယထာစီးရမှာပဲဖြစ်ဖြစ်ရှိတဲ့အတွက်ကြောင့်မလို့ဒီဝါဟာရတွေကအသုံးဝင်ပါတယ်ရှင်နောက်တစ်ခုကဤခါရဲတို့ပြောင်းပြောသည်ဤခါရဲတို့ပြောင်းပြောသည်အင်းနီခါရဲတို့ရမ်းလဲသည်အင်းနီခါရဲတို့ရမ်းလဲသည်အဲ့မှာ n ဆိုတဲ့အတန်ကနည်းနည်း n ဆိုတဲ့အတန်ဖြစ်သွားတဲ့အခါမျိုးတွေလည်းရှိတတ်ပါတယ်ရှင်ရှိつခါရဲတို့အယကင်းလဲသည်ရှိつခါရဲတို့အယကင်းလဲသည်အီနိုချီနီဝါခါရဲရတဲ့နိုင်အသက်ကလဲလဲလို့မရဘူးအီနိုချီနီဝါခါရဲရတဲ့နိုင်အသက်ကလဲလဲလို့မရဘူးအသက်ကတမိုးကြီးတယ်ဆိုတဲ့အနေအထားတွေမှာဒီဝါဟာရလေးကိုသုံးကြပါတယ်ရှင်ဒီမှာစတားလေးပြပြီးမှတ်ရမယ့်ဟာလေးရေးပေးထားပါတယ်ရှင်ခုべつが難しいためカエルが使われることが多いခွဲခြားရခက်တဲ့အနေအထားမျိုးတွေမှာဆိုလို့ရှိရင်ဒီカエルကိုအသုံးပြုတာများပါတယ်တဲ့はっきりしない場合はひらがな書きが良いတည်တည်ချာချာမကွဲပြားတဲ့အနေအထားတွေမှာဆိုလို့ရှိရင်ဟီရာဂနာနဲ့ရေးတာကောင်းပါတယ်တဲ့ဆိုတော့ဒီခါရဲတို့ဆိုတဲ့ဟာကခန်းကြီးနဲ့မရေးပဲနဲ့ဟီရာဂနာနဲ့ရေးတယ်ဆိုတဲ့ဟာကိုပြောတာပါရှင်ခငါယခုတောက်ပါသည်ခငါယခုတောက်ပါသည်子供たちの目が生き生きと輝いていた子供たちの目が生き生きと輝いていた。子供たちの目が生き生きと輝いていた。輝き、တောက်ပခြင်း輝き、တောက်ပခြင်းခငုရှုသည်အနံ့ခံသည်ခငုရှုသည်အနံ့ခံသည်匂いを嗅いだけど臭くなかった匂いを嗅いだけど臭くなかった匂いを嗅いだけど臭くなかった隠すポンコエディ隠すポンコエディ別に隠
隠してるわけじゃなく、本当に知らないんですよ。別に隠してるわけじゃなく、本当に知らないですよ。別に隠してるわけじゃなく、本当に知らないですよ。隠れる、တိမ်မြုပ်သည်、ပုံရှိုးသည်。隠れる、တိမ်မြုပ်သည်、ပုံရှိုးသည်。隠れた名曲、တိမ်မြုပ်ခဲ့တဲ့နာမည်ကြီးတန်စင်。隠れた名曲、တိမ်မြုပ်ခဲ့တဲ့နာမည်ကြီးတန်စင်。隠れた機能、တိမ်မြုပ်ပုံရှိုးသွားတဲ့လှုပ်ဆောင်ချက်隠れた機能တိမ်မြုပ်ပုံရှိုးသွားတဲ့လှုပ်ဆောင်ချက်ခတ်ခိုးမှုဝန်းရံသည်ခတ်ခိုးမှုဝန်းရံသည်実家はどんなところですか？山に囲まれた静かな町です。実家はどんなところですか？山に囲まれた静かな町です。実家はどんなところですか？山に囲まれた静かな町です。重なるထက်သည်重なるထက်သည်တစ်ခုနဲ့တစ်ခုထက်ဆင့်တာကိုပြောတာပါယောကြီးက重なるကိစ္စတွေထက်နေသည်ယောကြီးက重なるကိစ္စတွေထက်နေသည်ဤတို့က重なるအယောင်တွေထက်နေသည်ဤတို့က重なるအယောင်တွေထက်နေသည်မိုးကြီးက重なるစကလုံးတွေထက်နေသည်မိုးကြီးက重なるစကလုံးတွေထက်နေသည်重ねるထက်အောင်လုပ်သည်重ねるထက်အောင်လုပ်သည်ဥယျာဉ်に重ねるအပေါ်မှထက်သည်ဥယျာဉ်に重ねるအပေါ်မှထက်သည်重ねて切るထပ်ပြီးဝတ်ဆင်သည်重ねて切るထပ်ပြီးဝတ်ဆင်သည်ခဲခင်ကို重ねるအတွေ့အကြုံကိုထပ်တလဲလဲရအောင်လုပ်သည်ခဲခင်ကို重ねるအတွေ့အကြုံကိုထပ်တလဲလဲရအောင်လုပ်သည်傾くတိမ်းဆောင်သည်傾くတိမ်းဆောင်သည်そこに飾ってる絵、ちょっと右に傾いてるよ。そこに飾っている絵、ちょっと右に傾いているよ。そこに飾っている絵、ちょっと右に傾いているよ。カル・イェイティ、カル・イェイティ。だいぶ草が伸びたね。そろそろ刈らないと。だいぶ草が伸びたね。そろそろ刈らないと。だいぶ草が伸びたね。そろそろ刈らないと。乾かすအချောက်ခံသည်乾かすအချောက်ခံသည်ごめん、今髪を乾かしてるから後でかけ直す。ごめん、今髪を乾かしてるから後でかけ直す。ごめん、今髪を乾かしてるから後でかけ直す。感じる、ခံစားသည်感じる、ခံစားသည်ဒီခံじるကဘယ်လိုမျိုးဟာတွေမှာအသုံးပြုလဲဆိုတာကိုနောက်မှဥပမာလေးတွေရေးပေးထားပါတယ်ရှင်။痛みを感じるနာကျင်မှုကိုခံစားရသည်痛みを感じるနာကျင်မှုကိုခံစားရသည်魅力を感じるဆွဲဆောင်မှုကိုခံစားရသည်魅力を感じるဆွဲဆောင်မှုကိုခံစားရသည်疑問を感じるတန်တရားဖြစ်သည်တန်တရားကိုခံစားရသည်疑問を感じるတန်တရားဖြစ်သည်တန်တရားကိုခံစားရသည်ရှည်စင်းကိုခံကြည့်လို့တဘာဝကိုခံစားသည်ရှည်စင်းကိုခံကြည့်လို့တဘာဝကိုခံစားသည်ဆိုတော့ဒါတွေက verb အနေနဲ့ကရိယာအနေနဲ့သုံးထားတာဖြစ်ပြီးတော့နောက်တစ်ခုကခံကြည့်ခံစားမှုဆိုတဲ့ဟာကိုဥပမာလေးရေးပေးထားပါတယ်ရှင်ခံကြည့်ခံစားမှုခံကြည့်ခံစားမှု誰かに見られているような感じがする。誰かに見られているような感じがする。誰かに見られているような感じがする。刻む、နှုတ်နှုတ်ဆင်းသည်刻む、နှုတ်နှုတ်ဆင်းသည်ဒီမှာစာအုပ်ထဲမှာကဟတ်ထိုးနဲ့တချောင်းငင်နဲ့မှားရေးထားတာเนาะနှစ်ဆင်းသည်ဖြစ်နေတယ်မဟုတ်ပါဘူးเนาะနှုတ်နှုတ်ဆင်းသည်ပါရှင်
玉ねぎを細かく刻んで炒めてください。玉ねぎを細かく刻んで炒めてください。玉ねぎを細かく刻んで炒めてください。気づく、သတိထားမိသည်。気づく、သတိထားမိသည်。先生が後ろにいることに気づかなかった。先生が後ろにいることに気づかなかった。先生が後ろにいることに気づかなかった。切り取る、ဖြတ်ယူသည်。切り取る、ဖြတ်ယူသည်。気になった記事は切り取ってファイルしています。気になった記事は切り取ってファイルしています。気になった記事は切り取ってファイルしています。くずす、ဖြတ်စည်းသည်。くずす、ဖြတ်စည်းသည်。体調を崩す、ခန္ဓာကိုယ်အခြေအနေကိုဖျက်ဆီးမိသည်。体調を崩す、ခန္ဓာကိုယ်အခြေအနေကိုဖျက်ဆီးမိသည်。お金を崩す、ပတ်စံဖြတ်သည်。お金を崩す、ပတ်စံဖြတ်သည်。崩れる、ပျက်စီးသည်。崩れる、ပျက်စီးသည်。大地震が起きたら、ここは崩れるだろうね。大地震が起きたら、ここは崩れるだろうね。大地震が起きたら、ここは崩れるだろうね。夜には天気が崩れ、強い雨が降るそうです。夜には天気が崩れ、強い雨が降るそうです。夜には天気が崩れ、強い雨が降るそうです。くっすく、ကပ်နေသည်。くっすく、ကပ်နေသည်。ちょっと待って。服にシールがくっついてる。ちょっと待って、服にシールがくっついてる。ちょっと待って、服にシールがくっついてる。くっつける、ကပ်သည်。くっつける、ကပ်သည်。のりでくっつける、ကော်ဖြင့်ကပ်သည်。のりでくっつける、ကော်ဖြင့်ကပ်သည်。組み合わせる、ပေါင်းစပ်သည်。組み合わせる、ပေါင်းစပ်သည်。A の動詞と B の名詞を組み合わせて文を作ってください。A の動詞と B の名詞を組み合わせて文を作ってください。A の動詞と B の名詞を組み合わせて文を作ってください。組み合わせ、ပေါင်းစပ်ခြင်း。組み合わせ、ပေါင်းစပ်ခြင်း。いろいろな色の組み合わせが可能です。いろいろな色の組み合わせが可能です。いろいろな色の組み合わせが可能です。組む、ဖွဲ့သည်。組む、ဖွဲ့သည်。ペアを組む、နှစ်ယောက်ဖွဲ့သည်。ペアを組む、နှစ်ယောက်ဖွဲ့သည်。バンドを組む、အဖွဲ့ဖွဲ့သည်。バンドを組む、အဖွဲ့ဖွဲ့သည်。組み立てる、တပ်ဆင်သည်。組み立てる、တပ်ဆင်သည်。棚を組み立てる、線をတပ်ဆင်သည်。棚を組み立てる、線をတပ်ဆင်သည်。組み立て工場、တပ်ဆင်တည်ဆောက်သည့်စက်ရုံ。組み立て工場、တပ်ဆင်တည်ဆောက်သည့်စက်ရုံ。繰り返す、ထပ်ဖန်တလဲလဲပြုလုပ်သည်。繰り返す、ထပ်ဖန်တလဲလဲပြုလုပ်သည်。繰り返し練習することが大切です。繰り返し練習することが大切です。繰り返し練習することが大切です。同じミスを繰り返さないように。同じミスを繰り返さないように。同じミスを繰り返さないように。ครูစိတ်ဖောက်သည်အလွဲလွဲချော်ချော်ဖြစ်သည်。ครูစိတ်ဖောက်သည်အလွဲလွဲချော်ချော်ဖြစ်သည်。突然気が狂ったように怒り出した。突然気が狂ったように怒り出した。突然
気が狂ったように怒り出した。予定が来るအစီအစဉ်လွဲလွဲချော်ချော်ဖြစ်သည်。予定が来るအစီအစဉ်လွဲလွဲချော်ချော်ဖြစ်သည်。時間が狂っているအချိန်အလွဲလွဲချော်ချော်ဖြစ်သည်。時間が狂っているအချိန်အလွဲလွဲချော်ချော်ဖြစ်သည်。加えるထပ်ထည့်သည်。加えるထပ်ထည့်သည်。もう少し砂糖を加えてもいいと思う。もう少し砂糖を加えてもいいと思う。もう少し砂糖を加えてもいいと思う。加わるပါဝင်သည်。加わるပါဝင်သည်。新しいメンバーがチームに加わった。新しいメンバーがチームに加わった。新しいメンバーがチームに加わった。削る、ထိုးဖောက်သည်、ဖြတ်သိမ်းသည်。削る、ထိုးဖောက်သည်、ဖြတ်သိမ်းသည်。木を削る、အပင်ကိုဖြတ်သည်。木を削る、အပင်ကိုဖြတ်သည်。山を削る、တောင်ကိုထိုးဖောက်သည်。山を削る、တောင်ကိုထိုးဖောက်သည်。歯を削る、သွားကိုထိုးဖောက်သည်。歯を削る、သွားကိုထိုးဖောက်သည်。予算を削る、အစီအစဉ်ကိုဖျက်သိမ်းသည်。予算を削る、အစီအစဉ်ကိုဖျက်သိမ်းသည်。ခဲる、ကန်သည်。ခဲる、ကန်သည်。ခိုးる、ရေခဲသည်。ခိုးる、ရေခဲသည်。道が凍っていて滑る。道が凍っていて滑る。道が凍っていて滑る。こする、ボッディ。こする、ボッディ。目に何か入ったの？あんまりこすらない方がいいよ。目に何か入ったの？あんまりこすらない方がいいよ。目に何か入ったの？あんまりこすれない方がいいよ。異なる、ကွာခြားသည်。異なる、ကွာခြားသည်。時期によって宿泊料金が異なります。時期によって宿泊料金が異なります。時期によって宿泊料金が異なります。好む、ကြိုက်နှစ်သက်သည်。好む、ကြိုက်နှစ်သက်သည်。彼はシンプルなものを好みます。彼はシンプルなものを好みます。彼はシンプルなものを好みます。好み、ကြိုက်နှစ်သက်မှု。好み、ကြိုက်နှစ်သက်မှု。暗い色より明るい色の方が好みです。黒い色より明るい色の方が好みです。暗い色より明るい色の方が好みです。好みの男性、ကြိုက်နှစ်သက်တဲ့အမျိုးသား。好みの男性、ကြိုက်နှစ်သက်တဲ့အမျိုးသား。好みが変わる、ကြိုက်နှစ်သက်မှုပြောင်းလဲသည်。好みが変わる、ကြိုက်နှစ်သက်မှုပြောင်းလဲသည်。こぼす、ဖိတ်ကြသည်。こぼす、ဖိတ်ကြသည်。すみません。コーヒーをこぼしてしまいました。すみません。コーヒーをこぼしてしまいました。すみません。コーヒーをこぼしてしまいました。こぼれる、ရှံကြသည်、ဖိတ်ကြသည်。こぼれる、ရှံကြသည်、ဖိတ်ကြသည်。込める、ထည့်သွင်းသည်。込める、ထည့်သွင်းသည်。これはみんなが心を込めて作ったプレゼントです。これはみんなが心を込めて作ったプレゼントです。これはみんなが心を込めて作ったプレゼントです。転がす、လှိမ့်သည်。転がす、လှိမ့်သည်。ボールを転がす、ボလုံးကိုလှိမ့်သည်。ボールを転がす、ボလုံးကိုလှိမ့်သည်。転がる、လိမ့်ကြသည်。転がる、လိမ့်ကြသည်。消しゴムがどこかに転がっちゃって見つからない。
消しゴムがどこかに転がっちゃって見つからない。消しゴムがどこかに転がっちゃって見つからない。転ぶ、처자디、転ぶ、처자디。どうしたんですか？ちょっと階段で転んでしまって。どうしたんですか？ちょっと階段で転んでしまって。どうしたんですか？ちょっと階段で転んでしまって。叫ぶ、어디、叫ぶ、어디。こんな山奥じゃ大声で叫んでも誰にも聞こえないかもしれない。こんな山奥じゃ大声で叫んでも誰にも聞こえないかもしれない。こんな山奥じゃ大声で叫んでも誰にも聞こえないかもしれない。避ける、想die、避ける、想die。喧嘩は避けたいので何も言いませんでした。喧嘩は避けたいので何も言いませんでした。喧嘩は避けたいので何も言いませんでした。刺す、拖地、盖地。刺す、拖地、蓋地。蚊にいっぱい刺された。蚊にいっぱい刺された。蚊にいっぱい刺された。刺す、ရည်ညွှန်းသည်ညွှန်ပြသည်。刺す、ရည်ညွှန်းသည်ညွှန်ပြသည်。ဒီမှာစဆုနှလုံးကခန်းကြီးကွာပါတယ်နော်ခန်းကြီးတေချာလေးကြည့်ပါရှင်頭の部分というのは具体的にどこを指しているんですか？頭の部分というのは具体的にどこを指しているんですか？頭の部分というのは具体的にどこを指しているんですか？さますအေးခံသည်さますအေးခံသည်暑いから少し冷ましてから飲んでください。暑いから少し冷ましてから飲んでください。暑いから少し冷ましてから飲んでください。冷めるအေးသွားသည်冷めるအေးသွားသည်冷めないうちに召し上がってください。冷めないうちに召し上がってください。冷めないうちに召し上がってください。騒ぐ、すにゃんသည်騒ぐ、すにゃんသည်夜中に騒ぐ、ညတကောင်တွင်ဆူညံသည်夜中に騒ぐ、ညတကောင်တွင်ဆူညံသည်電車の中で騒ぐ、ရထားထဲတွင်ဆူညံသည်電車の中で騒ぐ、ရထားထဲတွင်ဆူညံသည်騒ぎ、ဆူညံမှု騒ぎ、ဆူညံမှုあそこに人がいっぱいいるね。何の騒ぎだろう。どうせ酔っ払いの喧嘩でしょ。あそこに人がいっぱいいるね。何の騒ぎだろう。どうせ酔っ払いの喧嘩でしょ。あそこに人がいっぱいいるね。何の騒ぎだろう。どうせ酔っ払いの喧嘩でしょ。敷く、キャンディー、敷く、キャンディー。リビングにはピンクのカーペットを敷いています。リビングにはピンクのカーペットを敷いています。リビングにはピンクのカーペットを敷いています。沈む、寝ဝင်သည်沈む、寝ဝင်သည်日が沈む前に帰ろう。日が沈む前に帰ろう。日が沈む前に帰ろう。じっとする、ငြိမ်ငြိမ်လေးနေသည်じっとする、ငြိမ်ငြိမ်လေးနေသည်写真を撮るからそのままじっとしてて。写真を撮るからそのままじっとしてて。写真を撮るからそのままじっとしてて。縛る、チーディ縛る、チーディ新聞紙は紐で縛って出してください。
新聞紙は紐で縛って出してください。新聞紙は紐で縛って出してください。しまう、တင်စီသည်、しまう、တင်စီသည်。ドライバーは？ごめん。どこにしまったか忘れた。ドライバーは？ごめん、どこにしまったか忘れた。ドライバーは？ごめん、どこにしまったか忘れた。閉まる、閉底、閉まる、閉底。ダメだ、蓋が閉まらない。ダメだ、蓋が閉まらない。ダメだ、蓋が閉まらない。閉める、閉底、閉める、閉底。すみません。そろそろお店を閉めますので。すみません。そろそろお店を閉めますので。すみません。そろそろお店を閉めますので。示す、ဖော်ပြသည်。示す、ဖော်ပြသည်。私たちの研究に多くの人が興味を示してくれました。私たちの研究に多くの人が興味を示してくれました。私たちの研究に多くの人が興味を示してくれました。สุขุช่างดี、สุขุช่างดี。今日はいつもより道が空いてる。今日はいつもより道が空いてる。今日はいつもより道が空いてる。สุขุเกษดี、สุขุเกษดี。一人でも多くの命を救ってほしい。一人でも多くの命を救ってほしい。一人でも多くの命を救ってほしい。過ごす、共存ดี、過ごす、共存ดี。休みは家族と一緒に過ごしたい。休みは家族と一緒に過ごしたい。休みは家族と一緒に過ごしたい。進める、ရှေ့တိုးသည်、ရှေ့ဆက်လှုပ်ဆောင်သည်。進める、ရှေ့တိုးသည်、ရှေ့ဆက်လှုပ်ဆောင်သည်。計画はどんどん進めてください。計画はどんどん進めてください。計画はどんどん進めてください。時計を5分進める。ナイゴ5ミニシートディ。時計を5分進める。ナイゴ5ミニシートディ。スマス、ပြီးဆုံးစေသည်。スマス、ပြီးဆုံးစေသည်。新年の挨拶も相手によってはメールで済ますようになりました。新年の挨拶も相手によってはメールで済ますようになりました。新年の挨拶も相手によってはメールで済ますようになりました。済ませる、ပြီးဆုံးစေသည်。済ませる、ပြီးဆုံးစေသည်。時間がなかったので、お昼は軽く済ませた。時間がなかったので、お昼は軽く済ませた。時間がなかったので、お昼は軽く済ませた。済む、ပြီးသည်。済む、ပြီးသည်。1分で済む話だからちょっと聞いて。1本で済む話だからちょっと聞いて。1本で済む話だからちょっと聞いて。これくらいの怪我で済んでよかったです。これぐらいの怪我で済んでよかったです。これぐらいの怪我で済んでよかったです。する、လုပ်သည်。する、လုပ်သည်。狭い家ですが、ゆっくりしていってください。狭い家ですが、ゆっくりしていてください。狭い家ですが、ゆっくりしていてください。どうぞ楽にしてください。
どうぞ楽にしてください。どうぞ楽にしてください。注ぐ、ငဲ့သည်。注ぐ、ငဲ့သည်。グラスにワインを注ぐ。パングテゴワインငဲ့သည်。グラスにワインを注ぐ。パングテゴワインငဲ့သည်。ဆိုလိုစုံသည်。ဆိုလိုစုံသည်。全員揃ったら始めましょう。全員揃ったら始めましょう。全員揃ったら始めましょう。揃える、စုစည်းသည်、စီရည်သည်、ညှိသည်。揃える、စုစည်းသည်、စီရည်သည်、ညှိသည်。高さを揃える、အမြင့်ကိုညှိသည်。高さを揃える、အမြင့်ကိုညှိသည်。靴を揃える、ဖနက်ကိုစီသည်。靴を揃える、ဖနက်ကိုစီသည်。種類を揃える、အမျိုးအစားများကိုစုစည်းသည်。種類を揃える、အမျိုးအစားများကိုစုစည်းသည်。耐える、ခံနိုင်သည်。耐える、ခံနိုင်သည်。新しい校舎はかなり大きな地震にも耐えられます。新しい校舎はかなり大きな地震にも耐えられます。新しい校舎はかなり大きな地震にも耐えられます。暑さに耐えられなくてエアコンをつけました。暑さに耐えられなくてエアコンをつけました。暑さに耐えられなくてエアコンをつけました。倒す、လဲချသည်。倒す、လဲချသည်。グラスを倒す、パンကွက်ကိုလဲချသည်。グラスを倒す、パンကွက်ကိုလဲချသည်。相手を倒す、ပြိုင်ဘက်ကိုလဲချသည်。相手を倒す、ပြိုင်ဘက်ကိုလဲချသည်。ဓာတ်ခုပွေဖက်သည်。ဓာတ်ခုပွေဖက်သည်。အခါချံကိုဓာတ်ခုကလေးကိုပွေဖက်သည်。အခါချံကိုဓာတ်ခုကလေးကိုပွေဖက်သည်。助かる、အကူအညီရသည်。助かる、အကူအညီရသည်。森さんが手伝ってくれて助かったよ。森さんが手伝ってくれて助かったよ。森さんが手伝ってくれて助かったよ。戦う、တိုက်ခိုက်သည်。戦う、တိုက်ခိုက်သည်。日本は次の試合に勝てばアメリカと戦うことになる。日本は次の試合に勝てばアメリカと戦うことになる。日本は次の試合に勝てばアメリカと戦うことになる。戦い、တိုက်ခိုက်ခြင်း。戦い、တိုက်ခိုက်ခြင်း。叩く、ခောက်သည်、ရိုက်သည်。叩く、ခောက်သည်、ရိုက်သည်。ドアを叩く、တကားခောက်သည်。ドアを叩く、တကားခောက်သည်。子供を叩く、ကလေးကိုရိုက်သည်。子供を叩く、ကလေးကိုရိုက်သည်。畳む、ခောက်သည်。畳む、ခောက်သည်。服を畳む、အဝတ်စားများကိုခောက်သည်。服を畳む、အဝတ်စားများကိုခောက်သည်。傘を畳む、ထီးကိုခောက်သည်。傘を畳む、ထီးကိုခောက်သည်。立ち上がる、မတ်တရက်သည်。立ち上がる、မတ်တရက်သည်。急に立ち上がるからびっくりしたじゃない。どうしたの？急に立ち上がるからびっくりしたじゃない。どうしたの？急に立ち上がるからびっくりしたじゃない。どうしたの？立ち止まる、ရပ်တန့်သည်。立ち止まる、ရပ်တန့်သည်。どうしたの？急に立ち止まって。どうしたの？急に立ち止まって。どうしたの？急に立ち止まって。立てる、ထောင်သည်。立てる、ထောင်သည်。傘はそこに立てておいて。傘はそこに立てておいて。
傘はそこに立てておいて。予定を立てる、အစီအစဉ်ဆွဲသည်。予定を立てる、အစီအစဉ်ဆွဲသည်。例える、ဥပမာပေးသည်。例える、ဥပမာပေးသည်。彼女を花に例えるならひまわりです。彼女を花に例えるならひまわりです。彼女を花に例えるならひまわりです。例え、ဥပမာ。例え、ဥปマ。いい例えが思いつかない。いい例えが思いつかない。いい例えが思いつかない。たまる、すっぽんで。たまる、すっぽんで。洗濯物がたまる、小勢ありすっぽんで。洗濯物がたまる、小勢ありすっぽんで。ストレスがたまる、ストレスピーディ、စိတ်ဖိအားများသည်。ストレスがたまる、ストレスピーディ、စိတ်ဖိအားများသည်。たまる、အတန်တိတ်သည်。たまる、အတန်တိတ်သည်。どうして黙ってるの？なんでもない。どうして黙ってるの？なんでもない。どうして黙ってるの？なんでもない。試す、စမ်းသပ်သည်。試す、စမ်းသပ်သည်。いろいろな方法を試してみたけど、やっぱりこのやり方が一番いい。いろいろな方法を試してみたけど、やっぱりこのやり方が一番いい。いろいろな方法を試してみたけど、やっぱりこのやり方が一番いい。試し、စမ်းသပ်မှု。試し、စမ်းသပ်မှု。試しに一回使ってみよう。試しに一回使ってみよう。試しに一回使ってみよう。誓う、ジェインディ。誓う、ジェインディ。誰にも言わないって誓う？もちろん。誰にも言わないって誓う？もちろん。誰にも言わないって誓う？もちろん。縮む、ジョンディ。縮む、ジョンディ。洗濯したらセーターが縮んじゃった。洗濯したらセーターが縮んじゃった。洗濯したらセーターが縮んじゃった。散らかす、骗姐的。散らかす、骗姐的。ここで食事をしても構いませんが、ゴミを散らかさないようにしてください。ここで食事をしても構いませんが、ゴミを散らかさないようにしてください。ここで食事をしても構いませんが、ゴミを散らかさないようにしてください。散らかる、便捷的。散らかる、便捷的。散らかっていますが、どうぞ上がってください。散らかっていますが、どうぞ上がってください。散らかっていますが、どうぞ上がってください。ついていく、အတူလိုက်သည်。ついていく、အတူလိုက်သည်。場所わかる？先生についていくから大丈夫。場所わかる？先生についていくから大丈夫。場所わかる？先生についていくから大丈夫。この子一人だと心配なので、私もついていくことにしました。この子一人だと心配なので、私もついていくことにしました。この子一人だと心配なので、私もついていくことにしました。ついてくる、လိုက်ပါလာသည်。ついてくる、လိုက်ပါလာသည်。あの猫、ずっと私の後をついてくる。あの猫、ずっと私の後をついてくる。
あの猫、ずっと私の後をついてくる。数字る、နားလေသည်ပေါက်ရောက်သည်数字る、နားလေသည်ပေါက်ရောက်သည်言葉を数字る、စကားをနားလေသည်言葉を数字る、စကားをနားလေသည်気持ちが数字る、ခံစားမှုတွေကိုနားလေသည်気持ちが数字る、ခံစားမှုတွေကိုနားလေသည်彼女とはこの仕事を通じて知り合いました。彼女とはこの仕事を通じて知り合いました。彼女とはこの仕事を通じて知り合いました。しかも、パンソディ、しかも、パンソディ。腕をしかも、ラマンをパンソディ。腕をしかも、ラマンをパンソディ。チャンスをしかも、アクエランヤをパンソディ。チャンスをしかも、アクエランヤをパンソディ。สุขุပါသည်တွေ့ရပါသည်สุขุပါသည်တွေ့ရပါသည်ဂုံမီကสุขุအမိုက်များကပ်ပါသည်ဂုံမီကสุขุအမိုက်များကပ်ပါသည်ခိစုကสุขุအနာပါသည်ခိစုကสุขุအနာပါသည်ဒရင်ခုစကီတောက်เสียပါတော့ဒရင်ခုစကီတောက်เสียပါတော့စကဲရုတက်ဆင်သည်ပြုလုပ်သည်စကဲရုတက်ဆင်သည်ပြုလုပ်သည်ရှိရုရှိယစကဲရုအမတ်သားပြုလုပ်သည်ရှိရုရှိယစကဲရုအမတ်သားပြုလုပ်သည်နာမယောစကဲရုနာမည်ပေးသည်နာမယောစကဲရုနာမည်ပေးသည်သင်စုယစကဲရုအမတ်ပေးသည်သင်စုယစကဲရုအမတ်ပေးသည်ချိခရာယစကဲရုအားဆိုင်ထုတ်သည်ချိခရာယစကဲရုအားဆိုင်ထုတ်သည်つくလာသည်つくလာသည်火がつくミラသည်火がつくミラသည်電気がつくလျှက်စစ်လာသည်電気がつくလျှက်စစ်လာသည်ဒီမှာမီးလာတယ်မြန်မာပြည်မှာလိုမျိုးမီးလာတယ်ဆိုလို့ရှိရင်電気がつくပေါ့နော်သူ့ရဲ့အရှိမပြောသွားတယ်火がつくဆိုတဲ့ဟာကြတော့gas တွေဘာတွေမှာအသုံးပြုရဲဆိုလို့ရှိရင်မီးကတောက်လောင်လာတယ်အဲ့လိုမျိုးခါတွေမှာဆိုလို့ရှိရင်火がつくနဲ့သုံးလေးရှိပါတယ်ရှင်ガスがつく gas များလာသည်ガスがつく gas များလာသည်すぐငဲ့သည်すぐငဲ့သည်ビールお継ぎしましょうか。いいですいいです。自分で継ぎますから。ビールお継ぎしましょうか。いいですいいです。自分で継ぎますから。ビールお継ぎしましょうか。いいですいいです。自分で継ぎますから。スクルပြုလုပ်သည်スクルပြုလုပ်သည်船を作るသင်္ဘောကိုပြုလုပ်သည်船を作るသင်္ဘောကိုပြုလုပ်သည်ダムを作るရေကာတာကိုပြုလုပ်သည်ダムを作るရေကာတာကိုပြုလုပ်သည်ဒီမှာပြုလုပ်သည်ဆိုတာထက်တိဆောက်သည်ဆိုတဲ့ဟာတွေမှာလည်းသုံးပါတယ်ရှင်ဒီမှာဆိုရင်ダムを作るရေကာတာကိုပြုလုပ်သည်ရေကာတာကိုပြုလုပ်သည်ဆိုတဲ့ဟာကရေကာတာတိဆောက်သည် dam တိဆောက်တယ်ပေါ့နော်အဲ့လိုမျိုးဟာတွေမှာသုံးပါတယ်ရှင်စနာငုချိတ်ဆက်သည်စနာငုချိတ်ဆက်သည်net တိုနေစနာငုအင်တာနက်ချိတ်ဆက်သည် net တိုနေစနာငုအင်တာနက်ချိတ်ဆက်သည်ထဲအိုစနာငုလက်ကိုချိတ်သည်ထဲအိုစနာငုလက်ကိုချိတ်သည်စနာငါတို့ဆက်သွယ်လို့ရသည်စနာငါတို့ဆက်သွယ်လို့ရသည်電話つながらない？ずっと話中。電話つながらないずっと話中電話つながらないずっと話中つなげるချိတ်ဆက်သည်つなげるချိတ်ဆက်သည်テレビにつなげて大画面で楽しんでいます。テレビにつなげて大画面で楽しています。テレビにつなげて大画面で楽しています。စဘူးစုချိုးချေဖြက်စီးသည်
စပူးစုချိုးချေဖျက်ဆီးသည် 空き缶は潰して捨ててください。空き缶は潰して捨ててください。空き缶は潰して捨ててください。2時までどうやって時間を潰す？ 2時までどうやって時間を潰す ?2 時までどうやって時間を潰す潰れる、ပြုတ်လဲပျက်စီးသည်潰れる、ပြုတ်လဲပျက်စီးသည်発酵が潰れる、ဘူးがပြက်သည်発酵が潰れる、ဘူးがပြက်သည်会社が潰れる、ကုမ္ပဏီပြုတ်လဲသည်会社が潰れる、ကုမ္ပဏီပြုတ်လဲသည်ကျမတို့ပိတ်ဆို့သည်ကျမတို့ပိတ်ဆို့သည်慌てて食べたら喉が詰まりそうになった。慌てて食べたら喉が詰まりそうになった慌てて食べたら喉が詰まりそうになったスメルတိတ်ထဲ့သည်スメルတိတ်ထဲ့သည်うまく詰めれば一箱に30個くらい入ると思う。うまく詰めれば一箱に30個くらい入ると思う。うまく詰めれば一箱に30個くらい入ると思う。すみません。席を一つ詰めていただけませんか？すみません。席を一つ詰めていただけませんか？すみません。席を一つ詰めていただけませんか？積む、တင်သည်、ရှာဖွေစုဆောင်းသည်積む、တင်သည်、ရှာဖွေစုဆောင်းသည်これからトラックに荷物を積むので、みんな手伝ってください。これからトラックに荷物を積むので、みんな手伝ってください。これからトラックに荷物を積むので、みんな手伝ってください。若いうちにいろいろ経験を積んだ方がいい。若いうちにいろいろ経験を積んだ方がいい。若いうちにいろいろ経験を積んだ方がいい。စယောမတို့အားကောင်းလာသည်စယောမတို့အားကောင်းလာသည်この計画は中止になる可能性が強まっている。この計画は中止になる可能性が強まっている。この計画は中止になる可能性が強まっている。強める、အားကောင်းအောင်လုပ်သည်、အားမြင့်သည်。強める、အားကောင်းအောင်လုပ်သည်、အားမြင့်သည်。まだ暑いから、もうちょっとエアコンを強めてくれる？まだ暑いからもうちょっとエアコン強めてくれる？まだ暑いからもうちょっとエアコン強めてくれる？連れて行く、အဖော်ခေါ်လာသည်。連れて行く、အဖော်ခေါ်လာသည်。パーティーに友達を連れて行ってもいいですか？パーティーに友達を連れて行ってもいいですか？パーティーに友達を連れて行ってもいいですか？適する、တင်လျော်သည်。適する、တင်လျော်သည်。彼はリーダーに適した人だと思う。彼はリーダーに適した人だと思う。彼はリーダーに適した人だと思う。出迎える、လာရောက်တွေ့ဆုံသည်。出迎える、လာရောက်တွေ့ဆုံသည်。空港までみんなが出迎えてくれました。空港までみんなが出迎えてくれました。空港までみんなが出迎えてくれました。出迎え、လာရောက်တွေ့ဆုံခြင်း。出迎え、လာရောက်တွေ့ဆုံခြင်း。わざわざ出迎えに来てくれなくていいですよ。わざわざ出迎えに来てくれなくていいですよ。
わざわざ出迎えに来てくれなくていいですよ。とメミャンディ、とメミャンディ。社長の責任を問うべきだという意見が多い。社長の責任を問うべきだという意見が多い。社長の責任を問うべきだという意見が多い。20歳以上のやる気のある方を募集。20歳以上のやる気のある方を募集。အသက်20အထက်လှုပ်ချင်စိတ်ရှိသူများကိုအလုပ်ခေါ်နေသည်ခဲခင်は問いませんခဲခင်は問いませんအတွေ့အကြုံများမမေးမြန်းပါ問いမေခွန်း問いမေခွန်း次の文章を読んで問いに答えなさい。次の文章を読んで問いに答えなさい。次の文章を読んで問いに答えなさい。ထိုစုပေးဝေသည်ဖြတ်တန်းသည်ထိုစုပေးဝေသည်ဖြတ်တန်းသည်ここに紙を通してください。ここに紙を通してください。ここに紙を通してください。すみません、ちょっと通してください。すみません、ちょっと通してください。すみません、ちょっと通してください。溶かすအရေဖြော်သည်溶かすအရေဖြော်သည်お湯に溶かして飲んでください。お湯に溶かして飲んでください。お湯に溶かして飲んでください。どこနေရာရွှေ့သည်နေရာရွေ့သည်どこနေရာရွှေ့သည်နေရာရွေ့သည်ごめん、机を運ぶからちょっとだけどいてくれない？ごめん、机を運ぶからちょっとだけどいてくれない？ごめん、机を運ぶからちょっとだけどいてくれない？閉じる、ပိတ်သည်閉じる、ပိတ်သည်では、教科書を閉じてください。では、教科書を閉じてください。では、教科書を閉じてください。届ける、ပေးပို့သည်届ける、ပေးပို့သည်商品はご注文から1週間以内にお届けします。商品はご注文から1週間以内にお届けします。商品はご注文から1週間以内にお届けします。止める、停သည်止める、停သည်終電なくなったの？じゃあうちに止めてあげるよ。終電なくなったの？じゃあうちに止めてあげるよ。終電なくなったの？じゃあうちに止めてあげるよ。取る、ဖမ်းသည်取る、ဖမ်းသည်魚を取る、ငါဖမ်းသည်魚を取る、ငါဖမ်းသည်虫を取る、ပိုးကောင်ဖမ်းသည်虫を取る、ပိုးကောင်ဖမ်းသည်ボールを取る、ဘောလုံးဖမ်းသည်ボールを取る、ဘောလုံးဖမ်းသည်နောက်တစ်ခုကလည်းတူတူပါပဲဒါပေမဲ့ခန်းကြီးကွာပါတယ်ရှင်အပေါ်ကဖမ်းတဲ့ဟာကအကောင်တစ်ခုခုကိုဖမ်းတာဘောလုံးကိုဖမ်းတာဒီလိုမျိုးဟာတွေမှာတုံတဲ့တူတူဖြစ်ပါတယ်ရှင်အခုပြောမဲ့တူတူကကြတော့ရိုက်သည်ဓာတ်ပုံရိုက်တဲ့ဟာတွေမှာတုံတဲ့တူတူဖြစ်ပါတယ်ရှင်ဓာတ်ပုံရိုက်တဲ့ဗီဒီယိုရိုက်တဲ့ဆိုတဲ့ဟာတွေမှာတုံတဲ့တူတူပါလင်းတိုးကန်းကိုတူတူဓာတ်မှန်ရိုက်သည်လင်းတိုးကန်းကိုတူတူဓာတ်မှန်ရိုက်သည်ရှာရှင်းကိုတူတူဓာတ်ပုံရိုက်သည်ရှာရှင်းကိုတူတူဓာတ်ပုံရိုက်သည်ဗီဒီယိုကိုထိုးတူဗီဒီယိုရိုက်သည်ဗီဒီယိုကိုထိုးတူဗီဒီယိုရိုက်သည်ထိုးတဲ့တူပြုတ်သည်ဖယ်ရှားသည်တိုးတဲ့တူပြုတ်သည်ဖယ်ရှားသည်ဘောတန်ကတိုးတဲ့တူကျဲသည်ပြုတ်သည်ဘောတန်ကတိုးတဲ့တူကျဲသည်ပြုတ်သည်ယိုကိုရဲကတိုးတဲ့တူအငြင်းကျင်းများကိုဖယ်ရှားသည်ယိုကိုရဲကတိုးတဲ့တူအငြင်းကျင်းများကိုဖယ်ရှားသည်နာငါမဲတို့ငေးမောသည်နာငါမဲတို့ငေးမောသည်
窓から景色を眺めているうちに眠ってしまった。窓から景色を眺めているうちに眠ってしまった。窓から景色を眺めているうちに眠ってしまった。眺め、修明言。眺め、修明言。ここからの眺めが最高だ。ここからの眺めが最高だ。ここからの眺めが最高だ。流れる水仙သည်、ရေစီးသည်。流れる水仙သည်、ရေစီးသည်。その道に沿って小さな川が流れていました。その道に沿って小さな川が流れていました。その道に沿って小さな川が流れていました。トイレが流れないんです。ちょっと見てもらえませんか？トイレが流れないんです。ちょっと見てもらえませんか？トイレが流れないんです。ちょっと見てもらえませんか？流れ、ရေစီးကြောင်း。流れ、ရေစီးကြောင်း。この辺は流れが急だから気をつけて。この辺は流れが急だから気をつけて。この辺は流れが急だから気をつけて。流す、မျောသည်、မျောချသည်。流す、မျောသည်、မျောချသည်。このティッシュは水に流せます。このティッシュは水に流せます。このティッシュは水に流せます。なくなる、ကုန်သည်、ပျောက်ဆုံးသည်。なくなる、ကုန်သည်、ပျောက်ဆုံးသည်。あっという間に貯金がなくなってしまいました。あっという間に貯金がなくなってしまいました。あっという間に貯金がなくなってしまいました。投げる、ပစ်သည်。投げる、ပစ်သည်。ボールを投げる、ボールをပစ်သည်。ボールを投げる、ボールをပစ်သည်。ဒီပစ်တဲ့ဟာကတစ်ခုခုကိုပစ်ထုတ်လိုက်တာဘောလုံးပစ်လိုက်တယ်ပစ္စည်းတစ်ခုခုပစ်လိုက်တယ်တယောက်နဲ့တယောက်ပစ်ပေါက်တယ်ဆိုတဲ့ပုံစံမျိုးနဲ့သုံးတဲ့ပစ်တာဖြစ်ပါတယ်ရှင်အမိုက်ပစ်တာဒီပစ်တာမဟုတ်ပါဘူးเนาะအမိုက်ကိုကျတော့ဓာတ်စုထုတ်သည်ဆိုတဲ့ဟာနဲ့ပဲသုံးတာပါနောက်တစ်ခုဆက်သွားရအောင်နာရစုတီးသည်နာရစုတီးသည်ご用のある方はベルを鳴らしてください。ご用のある方はベルを鳴らしてください。ご用のある方はベルを鳴らしてください。似合う、ライティ、似合う、ライティ。ဒီလိုက်တီဆိုတဲ့ဟာကပစ္စည်းတစ်ခုခုကလူနဲ့လိုက်ဖက်တာဆိုတဲ့ဟာကိုသုံးတဲ့လိုက်ဖက်တီစုဖြစ်တာပြောတာပေါ့နော်ဒီဝတ်စားလေးကမင်းနဲ့လိုက်တာဒီဖက်နက်ကလေးကမင်းနဲ့လိုက်တာဒီလိုမျိုးပုံစံပြောတဲ့လိုက်တီဆိုတဲ့ဟာဖြစ်ပါတယ်ရှင်この帽子はうちの母に似合いそう。この帽子はうちの母に似合いそう。この帽子はうちの母に似合いそう。匂う、အနံ့ရသည်。匂う、အနံ့ရသည်。何か匂いませんか？ちょっと臭いね。何か匂いませんか？ちょっと臭いね。何か匂いませんか？ちょっと臭いね。握る、そっかいသည်。握る、そっかいသည်。今日は風が強いからハンドルをしっかり握った方がいいよ。今日は風が強いからハンドルをしっかり握った方がいいよ。今日は風が強いからハンドルをしっかり握った方がいいよ。濡らす、ဆိုအောင်လုပ်သည် ဆိုစွစေသည်。濡らす、ဆိုအောင်လုပ်သည် ဆိုစွစေသည်。携帯を水に濡らしてしまったんですが、大丈夫ですか？
携帯を水に濡らしてしまったんですが、大丈夫ですか？携帯を水に濡らしてしまったんですが、大丈夫ですか？願う、ဆန္ဒပြုသည်。願う、ဆန္ဒပြုသည်。またいつかみんなで会えることを願っています。またいつかみんなで会えることを願っています。またいつかみんなで会えることを願っています。願い、ဆန္ဒပြုတောင်းဆိုမှု。願い、ဆန္ဒပြုတောင်းဆိုမှု。この歌には私たちの願いが込められています。この歌には私たちの願いが込められています。この歌には私たちの願いが込められています。残す、チャンディ、残す、チャンディ。食事を残す、အစားအသောက်များကိုခြံသည်。食事を残す、အစားအသောက်များကိုခြံသည်。ဒင်ကိုを残す、အမှားစကားခြံထားသည်。ဒင်ကိုを残す、အမှားစကားခြံထားသည်。残る、ကြံသည်。残る、ကြံသည်。一個も残ってないの？ごめん、もう全部食べちゃった。一個も残ってないの？ごめん、もう全部食べちゃった。一個も残ってないの？ごめん、もう全部食べちゃった。残ってるのは私たちと社長だけ？うん、もうみんな帰った。残ってるのは私たちと社長だけ？うん、もうみんな帰った。残ってるのは私たちと社長だけ？うん、もうみんな帰った。残り、အကျန်、ကြံခဲ့တဲ့အရာ。残り、အကျန်、ကြံခဲ့တဲ့အရာ。残りはあとわずかです。残りはあとわずかです。残りはあとわずかです。乗せる、တင်သည်。乗せる、တင်သည်。私も駅まで乗せてもらえますか？私も駅まで乗せてもらえますか？私も駅まで乗せてもらえますか？覗く、ဖယ်ရှားသည်。覗く、ဖယ်ရှားသည်。明日は一部の地域を除いて全国的に晴れでしょう。明日は一部の地域を除いて全国的に晴れでしょう。明日は一部の地域を除いて全国的に晴れでしょう。望む、မျှော်လင့်သည်。望む、မျှော်လင့်သည်。親は一緒に住むことを望んでいますが、どうなるかわかりません。親は一緒に住むことを望んでいますが、どうなるかわかりません。親は一緒に住むことを望んでいますが、どうなるかわかりません。望み、မျှော်လင့်ချက်。望み、မျှော်လင့်ချက်。あと何試合かあるんでしょ？まだ望みはあるよ。あと何試合かあるでしょ？まだ望みはあるよ。あと何試合かあるんでしょ？まだ望みはあるよ。伸ばす、အရှိထားသည် တိုးပွားစေသည်。伸ばす、အရှိထားသည် တိုးပွားစေသည်。ဟင်းငယ်ကို伸ばす、နှာခမ်းမွေးကိုအရှိထားသည် မုတ်ဆိတ်မွေးကိုအရှိထားသည်。ဟင်းငယ်ကို伸ばす、နှာခမ်းမွေးကိုအရှိထားသည် မုတ်ဆိတ်မွေးကိုအရှိထားသည်。ဆိုင်းနိုးကို伸ばす、အရေးချင်းများကိုတိုးပွားလာစေသည်。ဆိုင်းနိုးကို伸ばす、အရေးချင်းများကိုတိုးပွားလာစေသည်。伸びる、ရှည်လာသည်。伸びる、ရှည်လာသည်。髪が伸びる、ဆံပင်ရှည်လာသည်。髪が伸びる、ဆံပင်ရှည်လာသည်。ဆဲက伸びる、အရက်ရှည်လာသည်。ဆဲက伸びる、အရက်ရှည်လာသည်。伸び、မြင့်တက်လာမှု。伸び、မြင့်တက်လာမှု。売上は昨年に比べ
20% の高い伸びを示した。売上は昨年に比べ 20% の高い伸びを示した。売上は昨年に比べ 20% の高い伸びを示した。伸ばす、ရွှေ့ဆိုင်းသည်、伸ばす、ရွှေ့ဆိုင်းသည်。出発をもう一日延ばすことにした。出発をもう一日延ばすことにした。出発をもう一日延ばすことにした。伸びる、ရွှေ့ဆိုင်းလိုက်ရသည်。伸びる、ရွှေ့ဆိုင်းလိုက်ရသည်。雨で試合が来週に伸びてしまいました。雨で試合が来週に伸びてしまいました。雨で試合が来週に伸びてしまいました。登る、တက်သည်、登る、တက်သည်。ဒီမှာရေးပေးထားတာလေအကြံတဲ့အရာဆိုတာမှားနေရနော်ဒီမှာ登るတောင်ပေါ်တက်တယ်လှေကားပေါ်တက်တယ်တစ်ခုခုပေါ်တက်တယ်ဆိုတဲ့ဟာကို登るနဲ့သုံးပါတယ်ဥရဲ့ခန်းကြီးနဲ့ရေးပေးထားတာပါရှင်階段を登るလှေကားတက်သည်階段を登るလှေကားတက်သည်坂を登る小座ကိုတက်သည်ဂုံဆောင်ကိုတက်သည်坂を登る小座ကိုတက်သည်ဂုံဆောင်ကိုတက်သည်上り坂အတက်လျှောဆောက်上り坂အတက်လျှောဆောက်下り坂အဆင်းလျှောဆောက်下り坂အဆင်းလျှောဆောက်ဒီမှာကျတော့ဇာခကိုသူကရှောဆောင်နဲ့ဘာသာပြန်ပေးထားတယ်ပေါ့နော်ဂုံဆောင်တို့ဂုံလျှောလေးတွေဒီလိုမျိုးဟာတွေကိုဇာခဆိုပြီးတော့သုံးတာပါရှင်နောက်တစ်ခုကခူဒါရုဆင်းသည်ခူဒါရုဆင်းသည်ဟာဇုစုဖြုတ်သည်ချွတ်သည်နေရာမှခွာသည်ဟာဇုစုဖြုတ်သည်ချွတ်သည်နေရာမှခွာသည်お風呂に入るときはメガネを外します。お風呂に入るときはメガネを外します。お風呂に入るときはメガネを外します。田中はちょっと席を外しておりますが、戻りましたらお電話させましょうか。田中はちょっと席を外しておりますが、戻りましたらお電話させましょうか。田中はちょっと席を外しておりますが、戻りましたらお電話させましょうか。話す、ခွာသည်လွတ်သည်話す、ခွာသည်လွတ်သည်ဒီ話すကစကားပြောတယ်ဆိုတဲ့話すနဲ့ခန်းကြီးကွာတယ်နော်သေချာလေးကြည့်ကြပါရှင်1メートル話す1ミターခွာသည်1メートル話す1ミターခွာသည်手を離すလက်ကိုလွတ်သည်手を離すလက်ကိုလွတ်သည်離れるခွဲခွာသည်離れるခွဲခွာသည်家族と離れて暮らすမိသားစုနဲ့ခွဲခွာပြီးနေထိုင်သည်家族と離れて暮らすမိသားစုနဲ့ခွဲခွာပြီးနေထိုင်သည်日本を離れるဂျပန်ကိုခွဲခွာသည်ဂျပန်မှထွက်သည်日本を離れるဂျပန်ကိုခွဲခွာသည်ဂျပန်မှထွက်သည်流行るရေပန်းစားသည်流行るရေပန်းစားသည်若い女性の間でこれを持ち歩くのが流行ってるみたいです。若い女性の間でこれを持ち歩くのが流行っているみたいです。若い女性の間でこれを持ち歩くのが流行っているみたいです。流行り、လူကြိုက်များခြင်း流行り、လူကြိုက်များခြင်း最近流行りの髪型ခုတလောလူကြိုက်များနေတဲ့သပင်ပုံစံ最近流行りの髪型ခုတလောလူကြိုက်များနေတဲ့သပင်ပုံစံ流行するရေပန်းစားသည်流行するရေပန်းစားသည်インフルエンザの流行တုပ်ကွေးယောဂရေပန်းစားနေသည်インフルエンザの流行တုပ်ကွေးယောဂရေပန်းစားနေသည်流行語ရေပန်းစားတဲ့စကား流行語ရေပန်းစားတဲ့စကားဟိခုဆွဲသည်ထုတ်သည်ဟိခုဆွဲသည်ထုတ်သည်押したり引いたりしてみたけど全然動かなかった。
押したり引いたりしてみたけど、全然動かなかった。押したり引いたりしてみたけど、全然動かなかった。引っ張る、それこで。引っ張る、それこで。この電気はどうやって消すの？そこの紐を引っ張るんだよ。この電気はどうやって消すの？そこの紐を引っ張るんだよ。この電気はどうやって消すの？そこの紐を引っ張るんだよ。彼にはリーダーとしてチームを引っ張ってほしい。彼にはリーダーとしてチームを引っ張ってほしい。彼にはリーダーとしてチームを引っ張ってほしい。広がる、这边哪里？広がる、这边哪里？砂漠が広がる、这个哪呀が这边哪里？砂漠が広がる、这个哪呀が这边哪里？可能性が広がる、ဖြစ်နိုင်ခြေが这边哪里？可能性が広がる、ဖြစ်နိုင်ခြေが这边哪里？စが広がる、ကွာခြားချက်တွေက这边哪里？စが広がる、ကွာခြားချက်တွေက这边哪里？広げる、ချဲ့သည်、偏ကျက်သည်。広げる、ချဲ့သည်、偏ကျက်သည်。道路を広げる、လမ်းချဲ့သည်。道路を広げる、လမ်းချဲ့သည်。範囲を広げる、နယ်ပယ်ကိုချဲ့သည်。範囲を広げる、နယ်ပယ်ကိုချဲ့သည်。両手を広げる、လက်နှစ်ဖက်ကိုဖြန့်သည်。両手を広げる、လက်နှစ်ဖက်ကိုဖြန့်သည်。机の上に広げる、サブウェーをဖြန့်သည်。机の上に広げる、サブウェーをဖြန့်သည်。服、တုပ်သည်。服、တုပ်သည်。テーブルが汚れているので拭いてください。テーブルが汚れているので拭いてください。テーブルが汚れているので拭いてください。服もပါဝင်သည်。服もပါဝင်သည်。この値段には飲み物も含まれています。この値段には飲み物も含まれています。この値段には飲み物も含まれています。含める、ပေါင်းထည့်ပါဝင်သည်。含める、ပေါင်းထည့်ပါဝင်သည်。参加者は私も含めて15人です。参加者は私も含めて15人です。参加者は私も含めて15人です。ふざける、さなうて。ふざける、さなうて。ふざけないでください。今真面目な話をしているんです。ふざけないでください。今真面目な話をしているんです。ふざけないでください。今真面目な話をしているんです。不正をကာကွယ်သည်。不正をကာကွယ်သည်。運転手の冷静な判断が事故を防いだ。運転手の冷静な判断が事故を防いだ。運転手の冷静な判断が事故を防いだ。ぶつかる、対မိသည်。ぶつかる、対မိသည်。人にぶつかったら謝るのが基本でしょ？人にぶつかったら謝るのが基本でしょ？人にぶつかったら謝るのが基本でしょ？ぶつける、တိုက်သည်。ぶつける、တိုက်သည်。どうしたの？壁に頭をぶつけちゃった。どうしたの？壁に頭をぶつけちゃった。どうしたの？壁に頭をぶつけちゃった。増やす、တိုးမြင့်သည်。増やす、တိုးမြင့်သည်。量を増やす、ပမာဏကိုတိုးမြင့်သည်。
လျောအိုဖူယာစုပမာဏကိုတိုးမြင့်သည်နင်းစုအိုဖူယာစုလူဦးရေတိုးမြင့်သည်နင်းစုအိုဖူယာစုလူဦးရေတိုးမြင့်သည်ဖုရုလှုပ်ရမ်းသည်လှုပ်သည်ဖုရုလှုပ်ရမ်းသည်လှုပ်သည်見て、こっちに向かって手を振ってる人がいる。見て、こっちに向かって手を振っている人がいる。見て、こっちに向かって手を振っている人がいる。震える、တုံသည်、တုံခါသည်。震える、တုံသည်、တုံခါသည်。ダメだ。緊張して手が震える。ダメだ。緊張して手が震える。ダメだ。緊張して手が震える。ဟိုစုနေလန်းသည်ဟိုစုနေလန်းသည်စင်တခုမနိုဟိုစုအဝတ်လျှော်ထားတဲ့ဟာတွေကိုနေလန်းသည်စင်တခုမနိုဟိုစုအဝတ်လျှော်ထားတဲ့ဟာတွေကိုနေလန်းသည်မငယ်တို့ကိုအေးသည်လက်လျှော့သည်မငယ်တို့ကိုအေးသည်လက်လျှော့သည်ဟီဇာအောင်မငယ်တို့ဒူးကိုအေးသည်ဟီဇာအောင်မငယ်တို့ဒူးကိုအေးသည်အရှိအောင်မငယ်တို့ဆန္ဒကိုလက်လျှော့သည်အရှိအောင်မငယ်တို့ဆန္ဒကိုလက်လျှော့သည်မငါတို့ကိုယ်သည်ကိုယ်သည်မငါတို့ကိုယ်သည်ကိုယ်သည်風が強くて傘が曲がってしまった。風が強くて傘が曲がってしまった。風が強くて傘が曲がってしまった。混ざる、よのသည်、混ざる、よのသည်。青と黄色が混ざると緑になる。အပြာရောင်နဲ့အဝါရောင်ကိုရောလိုက်ရင်အစိမ်းဖြစ်သွားတယ်။青と黄色が混ざると緑になる。အပြာရောင်နဲ့အဝါရောင်ကိုရောလိုက်ရင်အစိမ်းရောင်ဖြစ်သွားတယ်။混ぜる、ရောထည့်သည်ရောမှွေသည်。混ぜる、ရောထည့်သည်ရောမှွေသည်。バターに砂糖を混ぜる。トバコတကြားရောထည့်သည်。バターに砂糖を混ぜる。トバコတကြားရောထည့်သည်。間違う、မှားသည်。間違う、မှားသည်。これ、住所が間違っています。これ、住所が間違っています。これ、住所が間違っています。間違える、မှားသွားသည်。間違える、မှားသွားသည်。しまった。降りる駅を間違えた。しまった。降りる駅を間違えた。しまった。降りる駅を間違えた。ဒီမှာစတားလေးပြပြီးတော့မှတ်ဖို့ရေးပေးထားပါတယ်ရှင်။この2つはほとんど区別されずに使われている。ဒီနှစ်ခုကတည်တည်ချာချာခွဲခြားတာမဟုတ်ဘဲနဲ့အသုံးပြုလေးပြုထားရှိပါတယ်တဲ့။ဆိုတော့ပြောချင်တာကမာချီကားကိုလည်းသုံးတယ်လို့မာချီကာရဲ့တို့လည်းသုံးတယ်လို့ပြောချင်တာပါရှင်။တေချာမခွဲဘဲနဲ့အသုံးပြုပါတယ်တဲ့။နောက်တစ်ခုကမတုံးမဲတို့စုပေါင်းသည်စုစည်းသည်မတုံးမဲတို့စုပေါင်းသည်စုစည်းသည်荷物をまとめるအထုပ်ပိုးများကိုစုပေါင်းသည်荷物をまとめるအထုပ်ပိုးများကိုစုပေါင်းသည်まとめて買うစုပေါင်းပြီးဝယ်သည်まとめて買うစုပေါင်းပြီးဝယ်သည်みんなの意見をまとめるအားလုံးရဲ့ထင်မြင်ချက်ကိုစုစည်းသည်みんなの意見をまとめるအားလုံးရဲ့ထင်မြင်ချက်ကိုစုစည်းသည်まとめの問題စုပေါင်းထားတဲ့မေးခွန်းまとめの問題စုပေါင်းထားတဲ့မေးခွန်းဒီမှာကျတော့まとめတို့ကစုပေါင်းတယ်စုစည်းတယ်လို့ရေးပေးထားပေမဲ့နောက်တစ်မျိုးကအကျဉ်းချုပ်တယ်ဆိုတဲ့ဟာတွေမှာလည်းအသုံးပြုလေးပြုထားရှိပါတယ်ရှင်ဥပမာnotes တစ်ခုကိုမှတ်တဲ့အခါမှာရှေ့ကဆရာကတစ်ခုခုပြောနေတယ်ကျောင်းသားတွေကလိုက်ပြီးတော့ notes လိုက်မှတ်တယ်အားလုံးပြီးသွားတဲ့အချိန်မှာဆရာကnote をちょっとまとめてねဆိုလို့ရှိရင်ဒီမှတ်ထားတဲ့ notes တွေအကုန်လုံးကိုအကျဉ်းချုပ်လိုက်အောင်တော့ဒီလိုမျိုးဟာတွေမှာလည်းまとめတို့ကိုသုံးထားရှိပါတယ်ရှင်။မနေ့ခု
ဖိတ်ခေါ်သည်ခေါ်ဆောင်သည်မနေ့ခုဖိတ်ခေါ်သည်ခေါ်ဆောင်သည်友人を自宅に招くတငယ်ချင်းကိုမိမိအိမ်သို့ဖိတ်ခေါ်သည်友人を自宅に招くတငယ်ချင်းကိုမိမိအိမ်သို့ဖိတ်ခေါ်သည်誤解を招く表現အထင်လွဲမှုများကိုခေါ်ဆောင်စေတဲ့အသုံးအနှုန်း誤解を招く表現အထင်လွဲမှုများကိုခေါ်ဆောင်စေတဲ့အသုံးနှုန်းမမိုးတို့ကာကွယ်သည်စောင့်ထိန်သည်လိုက်နာသည်မမိုးတို့ကာကွယ်သည်စောင့်ထိန်သည်လိုက်နာသည်ရှီဇင်းအိုမမိုးတို့တဘာဝကိုကာကွယ်သည်ရှီဇင်းအိုမမိုးတို့တဘာဝကိုကာကွယ်သည်約束を守るဂရီကိုစောင့်ထိန်သည်約束を守るဂရီကိုစောင့်ထိန်သည်時間を守るအချိန်ကိုလိုက်နာသည်時間を守るအချိန်ကိုလိုက်နာသည်မဝစုလှဲ့သည်မဝစုလှဲ့သည်ここを右に回すと音が大きくなります。ここを右に回すと音が大きくなります。ここを右に回すと音が大きくなります。何々回るတခုခုကလှည့်ပတ်သည်何々回るတခုခုကလှည့်ပတ်သည်ဥပမာအားဖြင့်歩き回るလမ်းပတ်လျှောက်သည်歩き回るလမ်းပတ်လျှောက်သည်時間があったのであちこち見て回った。時間があったのであちこち見て回った。時間があったのであちこち見て回った。認めるအတိအမှတ်ပြုသည်認めるအတိအမှတ်ပြုသည်結婚を認めるလက်ထပ်ဖို့ကိုအတိအမှတ်ပြုသည်結婚を認めるလက်ထပ်ဖို့ကိုအတိအမှတ်ပြုသည်才能を認めるအရေးချင်းကိုအတိအမှတ်ပြုသည်才能を認めるအရေးချင်းကိုအတိအမှတ်ပြုသည်မုခုမျက်နှာမူသည်မုခုမျက်နှာမူသည်ちゃんとこっちを向いて話して。ちゃんとこっちを向いて話してちゃんとこっちを向いて話して私に向いている仕事がやっと見つかった。私に向いている仕事がやっと見つかった。私に向いている仕事がやっと見つかった。向けるမျက်နှာမူသည်ဥတီသည်向けるမျက်နှာမူသည်ဥတီသည်カメラを向けるカメラကိုမျက်နှာမူသည်カメラを向けるカメラကိုမျက်နှာမူသည်政治に目を向けるနိုင်ငံရေးကိုအာရုံစိုက်သည်政治に目を向けるနိုင်ငံရေးကိုအာရုံစိုက်သည်大会に向けて練習するပွဲတော်ကိုဥတီပြီးလေ့ကျင့်သည်大会に向けて練習するပွဲတော်ကိုဥတီပြီးလေ့ကျင့်သည်何々向けတခုခုကိုရည်ရွယ်သော何々向けတခုခုကိုရည်ရွယ်သော子供向けの本ကလေးတွေအတွက်ရည်ရွယ်ထားသောစာအုပ်子供向けの本ကလေးတွေကိုရည်ရွယ်ထားတဲ့စာအုပ်結ぶချီသည်ချုပ်သည်結ぶချီသည်ချုပ်သည်紐を結ぶကြိုးကိုချီသည်紐を結ぶကြိုးကိုချီသည်契約を結ぶစာချုပ်ချုပ်သည်契約を結ぶစာချုပ်ချုပ်သည်目指すရည်မှန်းသည်目指すရည်မှန်းသည်優勝を目指して頑張ります。優勝を目指して頑張ります優勝を目指して頑張ります目立つတိတာမြင်လွယ်သည်目立つတိတာမြင်လွယ်သည်その服目立つから遠くからでもすぐ分かったよ。その服目立つから遠くからでもすぐ分かったよその服目立つから遠くからでもすぐ分かったよ戻すပြန်လာသည်ပြန်ထားသည်戻すပြန်လာသည်ပြန်ထားသည်疲
ったら元の場所に戻しておいてください。使ったら元の場所に戻しておいてください。使ったら元の場所に戻しておいてください。燃やす、焼理。燃やす、焼理。焼ける、ミジュンリ。焼ける、ミジュンリ。パン、もう焼けたんじゃない？パン、もう焼けたんじゃない？パン、もう焼けたんじゃない？破る、ချိုးဖောက်သည် ဖျက်ဆီးသည်。破る、ချိုးဖောက်သည် ဖျက်ဆီးသည်。彼女は約束を破るような人じゃありません。彼女は約束を破るような人じゃありません。彼女は約束を破るような人じゃありません。破れる、ပြဲသည်、ပျက်စီးသည်。破れる、ပြဲသည်、ပျက်စီးသည်。いっぱい入れすぎて、袋が破れてしまった。いっぱい入れすぎて、袋が破れてしまった。いっぱい入れすぎて、袋が破れてしまった。ရမှုရက်သည်တိတ်သည်ရမှုရက်သည်တိတ်သည်雨が止んだら出かけよう。雨が止んだら出かけよう。雨が止んだら出かけよう。譲る、လက်လွှဲပေးသည်、ဦးစားပေးသည်。譲る、လက်လွှဲပေးသည်、ဦးစားပေးသည်。友達にチケットを譲ってもらった。友達にチケットを譲ってもらった。友達にチケットを譲ってもらった。許す、ခွင့်ပြုသည်、ခွင့်လွှတ်သည်。許す、ခွင့်ပြုသည်、ခွင့်လွှတ်သည်。こんなものに税金を使うなんて許せない。こんなものに税金を使うなんて許せない。こんなものに税金を使うなんて許せない。私が海外で働くことを親が許すとは思えません。私が海外で働くことを親が許すとは思えません。私が海外で働くことを親が許すとは思えません。有、無理、有、無理。昨日は酒に酔って変なことを言ったみたいです。昨日は酒に酔って変なことを言ったみたいです。昨日は酒に酔って変なことを言ったみたいです。酔っ払う、あやもり。酔っ払う、あやもり。あんなに酔っ払った課長を見たのは初めてです。あんなに酔っ払った課長を見たのは初めてです。あんなに酔っ払った課長を見たのは初めてです。酔っ払い、အရက်မူခြင်း。酔っ払い、အရက်မူခြင်း。ရုံငိုးစုညစ်ပေအောင်လုပ်သည်。ရုံငိုးစုညစ်ပေအောင်လုပ်သည်。ယောဝမတို့အားပြော့လာသည်。ယောဝမတို့အားပြော့လာသည်。風が弱まったみたいですね。風が弱まったみたいですね。風が弱まったみたいですね。弱める、あようသည်。弱める、あようသည်。冷房をちょっと弱めた方がいいんじゃないですか？冷房をちょっと弱めた方がいいんじゃないですか？冷房をちょっと弱めた方がいいんじゃないですか？分ける、ခွဲခြမ်းသည်、ခွဲသည်。分ける、ခွဲခြမ်းသည်、ခွဲသည်。ケーキを5つに分ける、ゲームを5個ခွဲသည်。ケーキを5つに分ける、ゲームを5個ခွဲသည်。真ん中で分ける、အလယ်ကခွဲသည်。真ん中で分ける、အလယ်ကခွဲသည်。分けて運ぶ、ခွဲပြီးတည်သည်。分けて運ぶ、ခွဲပြီးတည်သည်。分かれる、ကွဲနေသည်、ကွဲသည်。
別れるကွဲနေသည်ကွဲသည်道が分かれるလမ်းကကွဲနေသည်道が分かれるလမ်းがကွဲနေသည်3つのグループに分かれる3ဘွဲ့ကွဲနေသည်3つのグループに分かれる3ဘွဲ့ကွဲနေသည်割るခွဲသည်割るခွဲသည်手が滑ってお皿を割ってしまった。手が滑ってお皿を割ってしまった手が滑ってお皿を割ってしまった割れるကွဲသည်割れるကွဲသည်ဒါဆိုရင်ဒီနေရာမှာပတ်2ရဲ့အခန်းဆက်3ဝါဟာရအားလုံးပြီးဆုံးသွားပါပြီရှင်ဒီအခန်းမှာကကရိယာတွေအကုန်လုံးကိုအနေစပြီးဝါအထိအကုန်လုံးတန်းစီပြီးထည့်ပေးထားတာဖြစ်တဲ့အတွက်ကြောင့်မလို့ဝါဟာရအရင်များသွားပြီးတော့မှဆန်းတဲ့စီလည်းအရင်များသွားတယ်ပေါ့နော်ဗီဒီယိုတွေလည်းအပိုင်းပိုင်းခွဲပြီးတော့မှတင်ပေးထားတာဖြစ်တဲ့အတွက်ကြောင့်မို့လို့အသုံးဝင်မယ်လို့ထင်ပါတယ်ရှင်ဒီအခန်းမှာပါတဲ့ဝါဟာရအများစုကဂျပန်မှာလည်းနေ့စဉ်နဲ့အမျှသုံးနေတဲ့ဝါဟာရတွေဖြစ်ပြီးတော့မှ sentence လေးတွေကလည်းနေ့စဉ်နဲ့အမျှသုံးနေတဲ့ sentence လေးတွေဝါကြလေးတွေဖြစ်ပါတယ်ရှင်။ဒါဆိုရင်ဒီချိန်ထိစာတူလိုက်ချက်ပေးပြီးတော့မှလိုင်းနာထောင်ပေးတဲ့အတွက်အားလုံးကျေးဇူးတင်ပါတယ်ရှင်။